อารมณ์แบบนี้ละว่า UCL Match Day Facebook เนี่ย YouTube Channel การ์ดจูซูบาร์เนี่ยคู่เว Chelsea เนี่ย West Ham เนี่ย Stamford Bridge กับเว็บพีดอบีเว็บก็รอทงสันได้ London Derby ลูกเจ้าเสียกูเว็บแต่เจ้าเสียเลยจะพิจารณาไปไหมแต่แกโอ้จีกองเนี่ยปวดหัวบ่เลยว่าซันเลยดีเว้ยกูลากันไปไหมตัวโตจีกองโอ้เชสซี่เบกอร์ด่าที่เปล่าเลยบ่เลยคันเส้นมาด่าตัวเย่แล้วแข่งจามาที่พี่เด็กด่าฟูฟานาปาลาบิโดด่าไต่เส้นไปมาโรดีเปล่าเลยเนี่ยเงี้ยลูกด่าบ่เลยด่าดีกว่าโรเชสซี่ที่เนี่ยดีฟองอ่อนเนี่ยไม่สามารถเนี่ยใครหาไปกูทบบิโดด่ารูเวนลอตเตชี่เย่แล้วเชนเนี่ยมาไปด่าคนอะไรก็รู้กระซ่ากันรู้จอจินยูเล่มาปาเก็บบ่แต่เชสซี่ไต่เส้นก็ทีนี้บ่เออจันโอเปลี่ยนจีเด็กขามาไม่ได้เปล่าเองดีบอลก็ยิงท่าระเบสิเลยนะบอลก็ยิงท่าระพี่ท่าระเป็นเมื่อที่ยอดเตะทิ้งจ่าดีที่ยอดเตะกู้ตัวง่ายไม่เล่นนั่นคลีอันนี้ก็รู้คลีอาแค่ชั้นมันยากอะไรแต่ว่าสายเอ็คันซี่ก็เลยเข้าหน้าเลยป่าวแต่เมื่อจันทร์รู้ดีนี่เพื่อจันทร์รู้พี่อันนี้ก็เช่นก็รู้ด่านีบยาเอ็งส่งพี่บอลนีบยาก็เช่นในมหันต์รู้ดูซานเล่ไล่เตะเชมาไอ้เล่ไล่เตะซามานที่ยอดก็เปลี่ยนเลยที่บีโร่ตาเชลซีกูนายยาบุพี่ตัวละบ่เลยซาบัวบิกันดีมาเชลซีไปได้ติชาเรมาเชลซีตลอดเลยกูสู้ยินจ้าบาลุสรอไอ้เฉยมาไม่ทําไปเนวัสซันก็อู้ส่องกูยาตัวเลยดิตาวัสซันอู้ส่องกูยาตัวได้เฉยมาเชลซีเบกก็ตาอฉินียาเพรสเชอร์ผิดละเนี่ยだใบแม้ตาอเปียงเล่นนี่เนี่ยนีบยาก็ไคฮาร์ฟเนี่ยดีบันเชเวโรมองอกลงเทไล่ได้เฉยมาตาอันไหนกูยาบุยอฉิบากูอันไหนกูยาบุยอผิดตัวเลยสู้กูเจอเราดีบัวกูเจอเปลี่ยนฉิได้คํามาบาตัวตุยาเลยสรดีปုံซันอาภิดีเจอเราดีเชลซีก็อูเจอเราตรุเยอกางซงปုံซันอกางซงฉีซ้ําอยู่တော့ไม่ยะได้กูไม่ยะได้กูเจอเราเอามาดิมาเลยลงอยู่นี่ดิชื่ออะไรอีกคนเราก็มาวัสซันเปยตัดดิแฟวัสซันเปยตัดดิอะคูตาป่วยတော့ดีบลูပြောมั้ยမျောလင်းထားတဲ့ပုံစံမျိုးဒါအရင်ကြီးတော့ဒါချယ်ဆီတွတ်တော့ဒိုမနိတ်လုပ်တဲ့ပွဲမျိုးတော့မဟုတ်ဘူးဒါပေမဲ့လေဒါအစတခါလေးကြာရင်တကယ်နဲ့အရေးပါတဲ့အဆုံးဖြတ်တွေအရေးပါတဲ့ဒါမိုးမန့်တွေကိုမဂျစ်ကယ်လုပ်နိုင်တာကဒါတကယ်ထိတ်တန့်ဆင်းရှိတဲ့ကစားမပေါ့လေနောက်ခူကလီပါလေးခန်စစ်နောက်ဒီယာဂိုခူလီပါလေးခူဖိုဖာနာတို့ခန်စစ်ကကျွန်တော်တို့မျောမန်းထားသလိုတော့ဒီနေ့အရင်ကြီးတော့မဟုတ်ဘာလို့ဆိုမီကယ်အန်တိုနီယိုကတော်တော်ပရက်ရှာပေးတာဗျဒါပေမဲ့ဒါထုံးစံတဲ့ဗောလေချက်စီအနေနဲ့ဒါနီးပြအပေါ်ကိုဝေဖန်မှုတွေရှိနေပေမဲ့လေထုံးစံတိုင်းအနိုင်ကိုရအောင်တော့ဆွမ်းဆောင်နိုင်တယ်ဗောလေဒါကျွန်တော်တို့အခုဒီပွဲကိုကျွန်တော်ပြန်ကြည့်တဲ့အခါမှာအခုဒါဝက်ဆန်ကသူတို့ရဲ့ game plan တိုင်းချက်စီကိုတတ်နိုင်တဲ့များ frustrated ဖြစ်အောင်ဒါချက်စီကိုဒါအရန်ကြီးဒါဒုက္ခပေးနိုင်တဲ့အခြေအနေမျိုးအဓိကတော့ ancient crowd ကိုသူတို့ဘက်ကညင်အောင်လို့သူတို့တော်တော်လုပ်တယ်တိုက်စစ်က Lucas Paqueta တို့ Mikel Antonio တို့ဒါဒီ Pablo Fonaro တော့တော်တော်လေးဒုက္ခပေးတယ်ဒါပေမဲ့ပထမပိုင်းတစ်ပိုင်းလုံးမှာကြည့်ရင်တစ်သင်းလုံးကဂိုးသွင်းကွင်းဆိုမမေရရမရှိဘူး Chelsea ကတော့ဘလုံးကင်ထားတယ်ကင်ထားတယ်ကင်ထားတယ်ဒါပေမဲ့ခတ်တာကဒီကွင်းလေကဒီဘယ်လိုပြောမလဲ Ruben Lottechi ရော Corner Gallagher တို့ကလည်းဒါဒီ West Ham ရဲ့ defending line ကြားထဲကဘလုံးတွေကိုထွက်အောင်မပေးနိုင်သလိုအခုပထမပိုင်းတစ်ပိုင်းလုံးကိုကြည့်လို့ရှိရင်ဂိုးရဖို့ကျွန်တော်ကြည့်ရတာက Rhys James ကိုပဲကျွန်တော်အားကိုးနေရတယ် Rhys James ရဲ့ညာတောင်ပံပေါ့ Raheem Sterling လည်းသူ့တော့တိုးတော့ကြိုးစားတာပဲဘလုံးအနောက်ထိဆင်းယူတယ်ဒီကြိုးစားတယ် Rhys James ရဲ့ cross တွေရှိတယ် Cucurella အခုကျွန်တော်ကြည့်တာလေအခုနှစ်ပွဲလောက်ရှိပြီဗျ Cucurella ရှိကကျွန်တော်အရင်ကြီးမစုံဘူးဒါတိုက်စစ်သွားတဲ့အခါမှာ Koulibaly ကပေးလိုက် Cucurella ရောက်သွားလိုက်ဒါပေမဲ့တကယ်တမ်းမှာအရင်ကြီးထူးခြားတဲ့ဒါဒီဂိုးရနိုင်မဲ့အခြေအနေမျိုးကိုမလုပ်ပေးနိုင်ဘူးအဲ့နီးပြရလေဒါဒုတိယပိုင်းမှာအပြောင်းလဲတော့မအောင်လေဝက်ဆန်ကတော့ဒါပွဲကိုပေးရှန်ဂိမ်းပေါ့ပေးရှန်ဂိမ်းလုပ်တယ်နောက်မီကယ်အန်တိုနီယိုရဲ့တိုက်စစ်လူကတ်ပကတာရဲ့တိုက်စစ်ကချက်စီခန်စစ်ကိုအမြင်နဲ့ test လုပ်နေတာအဲ့မှာတောက်ကံပေါ်ရှုပ်ရှိခတ်တဲ့ကြားတဲ့ကျွန်တော်ကတိချာမမြင်ရဘူးပြည်ပြကျွန်တော်တို့ပဲအချံကကျွန်တော်ကလည်းကန်ဆိုးတာဘာလို့ကန်ဆိုးလဲဆိုတော့ပထမပိုင်းတစ်ပိုင်းလုံးမှာလေဂိုးမသွင်းဘူးဟိုကိုကဒီဘက်ချက်ရောက်သွားတော့ဟိုဘက်ချက်ကြီးပဲသွင်းသွားတာ၃ဂိုးပထမတောက်ကံပေါ်ကစတဲ့အလုံးကိုဒါမီကယ်အန်တိုနီယိုကခေါင်းတိုက်တာလားပိတ်သွားတာလားတော့ကျွန်တော်မမြင်ရဘူးဒါပေမဲ့မီကယ်အန်တိုနီယိုသွင်းသွားတယ်မကူဒီဒန်ကလန်ရိုက်စ်ပေါ့လေဒန်ကလန်ရိုက်စ်ပေးတာနေဂိုးွားတယ်ပေါ့လေအဲ့ဒါနဲ့ဝက်ဆန်ကစပြီးတော့ဒါထုံးစံတယ်ပေါ့အဲ့ဒါနေစပြီးဝက်ဆန်ကလည်းနည်းနည်းလေးတော့ဒါအချိန်ဆွဲတဲ့အပိုင်းလေးစပြီးတော့အထူးသဖြင့်ဘိုးဂိုးသမားဖာဗီယန်စကီဆိုရင်တော်တော်ဆဲကြဖာဗီယန်စကီကဘလုံးရတဲ့အခါတိုင်းမှာသူ့အမြဲတမ်းဆဲနေကြဘာလို့လဲဆိုတော့သူကတစ်ချိန်လုံးအချိန်ဆွဲနေတာဟုတ်ဖာဗီယန်စကီကတောက်လျှောက်အချိန်ဆွဲနေတာဒါပေမဲ့လည်းအချိန်တန်တော့လေဒါချက်စီးအတွက်ဒါလီစားဝင်လာတဲ့ဘန်ချေဝဲနဲ့ဒါခိုင်ဟာဘက်ပေါ့လေဒီကစားမနှစ်ယောက်ကတကယ်ကိုဒါအရေးပါတဲ့ပေါ့လေဘာလို့နီးပြားကလည်းထဲရတော့မယ်ဗျဘာလို့ပထမပိုင်းတစ်ပိုင်းလုံးမှာလည်းတောင်ပန်တိုက်စစ်ကလည်းအလုံးမဖြစ်ဘူး
ดีไต้ซีไปยังเลยลงไม่ผิดบุคันซีก้ารู้ตาวัชันมาพ่อหน่อยเนาะดูรูปยอดนามาชีบเมย์ไต้ซีก้าบ้ามาไม่รู้ได้ขามาดูเปียงเลยรู้ได้แต่แม้ตู้เปียงเลยรู้ได้สมเชษนักคู่ตัวมังการว่าไอ้สมเชษนักคู่ตัวนี่ไปเชซีกูยาบุผิดเด้ปัจจุบันตัวนี้ว่าเปียงลูคัสฟาวิเอซีเนี่ยน่าไปรับยอมละเชื่อว่าตัวนี้ลงมาปองจาเรียวินตัวนี่แต่ไอ้ลงมาเราจันทร์มาอุตส่าห์จันทร์ว่าเราจันทร์ว่านั่งลงเวียนจ้ะมิเกลอันโทนิโอลงเนาะมาเวียนแต่แม้ตะลุงเนาะตะลุงเนาะจันทร์เราจี้อะไรจ้ะที่มิเกลอันโทนิโอลงเนาะจันทร์ว่าทีมันเนี่ยแบบที่แบบก็เชสซินทะลุหมดเลยปัจจุบันตะลุงอ่ะที่เชื่อว่าแบบก็นี่กูมาปองจาฟาวิเอสกี้จันทร์เรามิสพิจตัวเราบาลามีโชว์ว่าอ่ะเนี่ยไอ้กูไปเลยอ่ะเนี่ยอ่ะเนี่ยวันวันพิจตัวไอ้เจมมาซาบิโรเชสซินเบียดตีซาบิโรเพรสชาบีเดียพูดหมดเลยเนี่ยอันเนี่ยที่พี่เนี่ยป่วยป่วยกองผิดเด่นเอาเชสซี่อะไรกูยาวบุรุษเอาชอบลงเนี่ยไล่เดไล่เดเพราะชาบีเดเนี่ยแบบเชเชนเบทงสันได้คายฮาร์เวไปดาวแมนเชื่อว่าครอสเบลลาบับไปเลยเด็กครอสตาลีตาเนียโพสกูตัวตาลีไปเลยค่ะอันเนี่ยตู้วันผิดตัวเลยไอ้ตู้วันก็เชสซี่ตัวเดียวทงสันได้หมดแต่เกี่ยวยี่ป่าพารุตัวดีป่วยพารุยี่ป่าเลยสุดโลตุ๊ดแต่อามาได้เบี้ยวเองอามาถ้าโยลุไม่ยาวเปล่าป่วยเลยอามาก็โยลุไม่ยาวเจสซี่อาสบายมาเลยอามาเดียวท้าบิดาพี่เดียวดีบ่อยตัวรู้ว่าตีเขาหนูเลยตัวพูดนะถ้าโตมากูตัวจะเอาอยู่ในบทว่าถ้าฮาวเน่เชื่อว่าเนี่ยลูกสาวเวลาเนี่ยตีเขาถ้าสงสัยตีจ่าเลยน่าทุกข์ก็วัชันต์บ่อยลงวัชันต์เลยไม่สู้เปล่าถ้าเจสซี่ก็กูตัวนี้จริงคนเสียชอบเนี่ยมาแต่ปัตมาเชื่อว่ากูตัวเนี่ยพี่รู้อันไหนกูกูที่ชื่อสักกูเล่ามาตัวว่าเนาะชื่อสักกูละกูเดี๋ยวไอ้เชื่อมาตัวว่าไอ้เชื่อมาวัชันต์ก็มาสวยคู่นี้ตัวไหนดีเลยทีหลังว่าပြောရင်လည်းဘယ်လိုပြောမလဲဆိုတော့ကျွန်တော်ပြောရင်ဒါဒီ Jared Bowen ထင်တယ်ကိုသမားဘယ်သူပြောမလဲ Adra Mandy ကိုဖောင်းလိုက်တာဗောလေဒါ West Ham ကတော့အဲ့ချိန်မှာစပြီးတော့ဒီ celebrate လုပ်တယ်ဗောလေ Maxwell Cole နဲ့တွင်းသွားတာလည်းကောင်းပါတယ်အပေါ်တောက်နေလုံးဝဒါမတက်နိုင်ဘူးဒါပေမဲ့ကိုသမားကိုဖောင်းလိုက်လို့ဆိုပြီးတော့ဒါဒန်ကြီးကဘယ်လိုပြောမလဲဖောင်းပေးလိုက်တာဗောအဲ့ချိန်က Chelsea ပြည်သက်တွေရဲ့ဘာဖြစ်လဲဆိုတော့အားလုံးကစိုးရိမ်နေတာเชซี่เบย์เดอร์อารมณ์ซูยินนะบาลุซูยินเนี่ยสุดฮะตัวบีบอ่ะชินิมก้าวดีกว่าโอ้50 50เลยครับตัวบาลุสุดวีอาตัวจีกันเลยอ่ะ50 50สุดวีอาจีกันจนเราตีบาลวีอาจีไลฟ์สุดยาพิงก้า something happen พี่รู้ตัวอ่ะพยองเล่นลูกใครเนี่ยปูดามีวีอาจีดาบาลุอะไรเนี่ยเบย์ถ้าวีอาจีบีโดมาเบย์ท้องสันได้เบย์ถ้าไอ้ลูกมาสวยคู่นี้ลูกกูการเซลล์ลูกอะไรเดี๋ยวจะเชซี่เบย์เดอร์ดิสเซลล์ไม่พี่ตัวบาลุสุดทีนี้บัวบาเชซี่เนี่ย performance จีเนาะยังอีดอมก้าวบูดาบีเมဒါတကယ်ကိုအရေးပါတဲ့အဖိုးတန်သုံးမရတဲ့လူစားဝင်လာတဲ့ကစားမနှစ်ယောက်ရှိကနေဒါအဖိုးတန်သုံးမရယူနိုင်ခဲ့သလိုတစ်ချိန်တည်းမှာပဲဒါ Chelsea အတွက်တော့ဒါ London Derby မှာနိုင်ပွဲရခဲ့တာပေါ့လေဒါ Thomas Tuchel အတွက်တကယ်လို့ဒါဒီနေ့ပွဲ something happen ဖြစ်ရင် Tuchel လည်းတော်တော် pressure များပဲ Fofana ပါတယ် Kukurela ပါတယ် Koulibaly ပါတယ် Raheem Sterling ပါတယ်သူတို့ရဲ့အဓိကကစားမ၄ယောက်ပါတယ်လူသစ်ကစားမှာပေါ့လေအဲ့၄ယောက်စလုံးဒါတို့အရင်ခြေစောမပြနိုင်ဘူးဗျဝက်ဆန်ကလည်းအရင်ကတော့မကောင်းပါဘူးဒါပေမဲ့ကျွန်တော်တို့ဒီနေ့ကြည့်တော့ဆိုရင်တော့ Chelsea အနေနဲ့ဒါခက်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 နဲ့အဖိုးတန်သုံးမရယူသွားတာပေါ့လေဒါကျွန်တော်က Stamford Bridge ကနေဒီတင်ဆက်တာပေါ့လေအခုပဲပြပြီးလို့ပွဲအတွင်းမှာဒါ Chelsea ပြိတက်တရားလဲ you not sinking anymore you not sinking anymore ဆိုပြီးတော့လေဒါဝက်ဆန်ပြိတက်တွေကိုဒါပြန်ပြီးတော့လောင်တော့ပွဲအတွင်းကတော့ကျွန်တော်တို့ကတော့ဒီဘက် home fan ချမ်းပေါ့လေဟိုဘက် away fan ကတော့နည်းနည်းလေးဝေးတယ်အဝေးဖန်ကတော့နည်းနည်းလေးဝေးတာ哦လေပွဲတော့ဘာဖြစ်ဖြစ်ဒါတကယ်ကိုဒီအကျိတ်အနေနဲ့ကြည်ကောင်းတဲ့ပွဲတစ်ပွဲအဖြစ်ပြီးသွားတာပါလေဘာဖြစ်ဖြစ်ကြည့်ရှုအားပေးကြတဲ့ကျွန်တော်တို့ရဲ့ဘလုံးချစ်ပြည့်တက်တဲ့အားလုံးလေးကျေးဇူးတင်ပါတယ်ဒါကျွန်တော်ကတော့အခု Chelsea တင်ရဲ့ Stamford Bridge Queen ကနေတင်ဆက်ပေးတာဖြစ်ပါတယ်ဆိုတော့ Chelsea အတွက်အဖိုးတန်သုံးမရသွားတဲ့အချိန်မှာ West Ham ကတော့ဒါ London Derby နှစ်ပွဲစတိုက်မှာတပတ်ပေါ့လေ Spurs ကိုတေးကြပြီးတော့ဒီနေ့ပွဲဒီရှုံးသွားတာပါလေဆိုတော့Chelsea ပြည်သက်တွေနေနဲ့ဘယ်လိုမြင်ကြလဲလက်ရှိအသင်းရဲ့ performance အသင်းရဲ့ခြေစွမ်းအသင်းရဲ့အနေထားပေါ့လေ။ဘာလို့ဆိုတော့အခုဒီနေ့ရသည်မှာကျွန်တော်တို့ Chelsea ကိုကြည့်ရအရန်ကြီးဒါကျဉ်းက်စရာ performance မျိုးအရန်ကြီးကောင်းတဲ့အနေထားမျိုးမရှိသေးဘူး။ဒီနေ့အပြောင်းလဲလုပ်ထားတဲ့ Lottechi နဲ့ Kanaga Konaga လကအားလည်းအရန်ကြီးထူးထူးခြားခြားဘာမှမလုပ်ပြနိုင်ဘူး။အခုခြေဝက်ကိုနည်းနည်းပြန်ပြီးနေရာပြန်ပြေးတင်လာပေါ့လေ။ပြန်စဉ်းစားကြည့်တာ။ခြေဝက်ပြန်လာတဲ့အခါမှာတော်တော်လေးလုပ်ပြတာကြည့်တော့လေ။ဒါနေရာပြန်ပေးတင်လာဖို့ဒါစဉ်းစားတာပေါ့ဒါကတော့ Chelsea နဲ့ West Ham ရဲ့ London Derby ပွဲပါအားလုံးကျေးဇူးတင်ပါဗျာ